ಹಾಯ್, ನಾನು ನಿಮ್ಮ ವಿಜಯ. ನೀವು ನೋಡ್ತಿದ್ದೀರಾ ವಿಜಯ ಲಾಕ್ಸ್ ಬೆದ್ರ. ಈಗ ಎರಡನೇ ವಿಡಿಯೋವನ್ನು ಕಂಟಿನ್ಯೂ ಮಾಡ್ತಾ ಇದ್ದೇನೆ. ಈಗ ನೋಡಿ, ಯಾವುದಾದ್ರೂ ಒಂದು ರಿಪೀಟ್ ಆಗಿದ್ದರೆ ಅದನ್ನು ದಯವಿಟ್ಟು ಕ್ಷಮಿಸಿ. ನೋಡಿ, ಈಗ ಎಲ್ಲ ವಿಡಿಯೋವನ್ನು ನಿಮಗೆ ತೋರಿಸಬೇಕು ಅಂತ ನಾನು ಈಗ ಎರಡನೇ ವಿಡಿಯೋ, ಅಂದರೆ ಕೊನೆಯ ವಿಡಿಯೋವನ್ನು ಹಾಕ್ತಾ ಇದ್ದೇನೆ. ಅಂದರೆ ಊಟದ್ದು ಇದೆಲ್ಲ ಹಾಕ್ತಾ ಇಲ್ಲ, ಬರೀ ಬ್ರಹ್ಮೋಪದೇಶ ಕೊಡೋದು, ನಮ್ಮ ಸಂಪ್ರದಾಯ ಏನು ಅದರ ಬಗ್ಗೆ ಮಾತ್ರ ನಿಮಗೆ ನಾನು ತೋರಿಸಿಕೊಡ್ತಾ ಇದ್ದೇನೆ. ನೋಡಿ, ಈಗ ಬ್ರಹ್ಮೋಪದೇಶ ಕೊಡಲಿಕ್ಕೆ ಬಿಳಿ ಬಟ್ಟೆಯನ್ನು ಈಗ ಹಾಕ್ತಾ ಇದ್ದಾರೆ. ನೋಡಿ, ಬ್ರಹ್ಮೋಪದೇಶ ಕೊಡುವ ಮೊದಲು ಜನಿವಾರ ಹಾಕಬೇಕಲ್ಲ, ಅದರ ವ್ಯವಸ್ಥೆ ಮಾಡ್ತಾ ಇದ್ದಾರೆ. ನೋಡಿ, ಜನಿವಾರ ಹಾಕುವ ಮೊದಲು ಹೀಗೆ ಮಾಡಬೇಕು. ಅದು ಜನಿವಾರ ಹಾಕ್ತಾರೆ ಈಗ. ಅದಕ್ಕಿಂತ ಮೊದಲು ಏನೆಲ್ಲ ಮಾಡ್ತಾರೆ ನೋಡುವ. ಚಿನ್ನ ಜನಿವಾರ ಉಂಟಾ? ಜನಿವಾರ ಇಲ್ಲ. ಮಂತ್ರಾಕ್ಷರ ಎಲ್ಲರಿಗೆ ಕೊಟ್ಟಿದ್ದು. ಮತ್ತೆ ಅದು ಅವರಿಗೆ ಬೇಕು, ಅವರಿಗೆ ಅವರಿಗೆ. ಹೀಗೆ. ಹೀಗೆ. ಇವೆಲ್ಲ ಇದು. శ్రీ విశ్వకర్మ లక్ష్మీపతి వినాయకౌ చ ఏతే సదా దేవ గణాదిశంతో వటోశ్చిరాయ శుభకీర్తి విద్యాः సుమేరు సౌరత్నగిరీంద్రనీలా కైలాస వింధ్యాచల హేమకూటాः సర్వే గిరీంద్ర దిశంతు వటోశ్చిరాయ శుభకీర్తి విద్యాः తాంబూలగంధాక్షరపత్రపుష్పాదీపాంకులాశివచనాని యాని పుణ్యాः వాక్యాని సంతతాని వటోశ్చిరాయ శుభకీర్తి విద్యాः మందారదాద్రిగ్రహపారిజాతా సంతానకల్పద్రుమచందనాని కల్పద్రుమాఖ్యాని సంతతాని వటోశ్చిరాయ శుభకీర్తి విద్యాः మరీచి పౌరస్య సనాతనాద్రి సంవర్తబోధాన జామదగ్న్యా మధ్వం గిరా బ్రహ్మ వినోదిశంతో వటోశ్చిరాయ శుభకీర్తి విద్యాः. ఓం యస్యాత్మజా విష్ణుశివాదిదేవా శృత్యాదేహస్య మహాత్మబోధా హే విశ్వకర్మా భువనైకదేవో వటంబర బ్రహ్మ విదం కరోతు సనాతనో యా శుద్ధితేజా వాస్తుపమురేగ్ధముఖప్రవేశ మయశిర్షో హరిహర సమయో వటంబర బ్రహ్మ విదం కరోతు. ఇష్టదేవత కులదేవత గ్రామదేవత చింతన సుముహూర్త సావధాన్ సులగ్న సావధాన్. ఓం ప్రణవస్య పరబ్రహ్మర్షి పరమాత్మా దేవతాదేవి గాయత్రీ ఛందః ప్రాణాయామే వినియోగः. ఓం భూ ఓం భువః ఓం సువః ఓం మహః ఓం జనః ఓం తపः ఓం సత్యం తత్సవితుర్వరేణ్యం భర్గో దేవస్య ధీమహి ధియో యో నః ప్రచోదయాత్. ముహూర్త పుణ్యాः వాక్యాनि తాంబూలగంధాక్షతపత్రపుష్పాదీపాంకురాశివచనాని పుణ్యాः వాక్యా విశ్వకర్మా మనసా యద్విహాయ ఆతావిదాతా పరమోదచంద్రికే ఏషా విస్తారి సవిషా వదంతి తత్ర సప్తర్షీన్ పదైకమావుః నః పితా జనితా యో విధాతా నः సతో అభ్యాసజ్జయాన యో దేవానాం నామధాయేకా ఏవ. हंसं दृष्टं भुवनायन्तन्या दमनकं समस्मार्षयः हरिदारुणभुवनाम् असोर्धासोर्धार्यशोभिमानि हे भूतानि समकृण्वन्यमानि कथं विदाते इदं निजानानयुष्माकमन्तरं भवाति निहारेण प्रावृता जल्प्या च कृपामुक्ता शाकश्चरन्ति परोदिवापरो देवीभिरसुरेर्भायते यं यद्गर्भं प्रथमं तद् आपो यत्र देवाः विश्वे यस्य नाभावद्येकवत्किलं यस्मिन्निदं विश्वभुवनमधिष्ठितं विश्वकर्मा ज्येष्ठदेवा आदित्यन्दरो अभवत् द्वितीयः पिता च निरौषधिना वागत्र शक्तिशक्तिता मनसा गिरीरो सुगमेने अजनन्नं न माने यदीदन्त आदद्रहन्त पूर्वा आदिध्या वा पृथिवी अप्रदेतां विश्वतश्चक्षुरुत विश्वतो मुखो विश्वतो बाहुरुत विशुतस्पाद् अं बाहुभ्यां सम्पदत्रेया वा भूमिजनयन्नेवैकाः इदं निदासनिष्ठानमारम्भणं कथमस्तित्वमासीत् यदि भूमिं जनयन् विश्वकर्मा विद्यामूणो महिना विश्वचक्षाः अयं दिद्धनं सुरक्ष आसीत् यतोऽद्या वा आयुष्यमग्रं प्रतिमं च शुभ्रं सुखयज्ञोपवीतं बलमस्तु तेजः तदेव नग्रं सुदिनं तदेव ताराबलं चन्द्रबलं तदेव विद्याबलं दैवबलं तदेव लक्ष्मीपते ते विजस्मरामि सुमुहूर्तमस्तु सुप्रतिष्ठितामस्तु यस्यात्मजा विष्णुशिवादेवा सुत्यादेव महात्मबोधा श्री विश्वकर्मा भुवनैकदेव वटुं परब्रह्मभिदं करोतु। ॐ धर्माय नमः, ज्ञानाय नमः, वैराग्याय नमः, ऐश्वर्याय नमः। ನಿಮ್ಮ ಮಗನನ್ನು ನೋಡಿ, ಮುಖ ನೋಡಿ, ಈ ಬಟ್ಟೆ ಮುಖ ನೋಡಿ, ನೋಡ ಹಾಗೆ ಸರಿ ಓಪನ್ ಮಾಡಿ ನೋಡಿ. ಹಾಂ ನೋಡಿದಿರಾ? ನಿಮ್ಮ ನೀವು ನೋಡಿ ನಿಮ್ಮ ಮಗನ ಪಿತೃದೇವೋ ಭವ. ಕಾಣ್ತದಾ? ಹಾಂ ಕೆಳಗೆ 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 ಹಾಂ ಬಿಡು, ಕೆಳಗೆ ಕೈ ಹೀಗೆ ಇಡು. ಅಮ್ಮಗೆ ನಮಸ್ಕಾರ ಮಾಡು, ಅಡ್ಡ ಬಿಡು, ಹಾಗೆ ಅಡ್ಡ ಬಿಡು, ಅಡ್ಡ ಬಿಡು. ಮಾತೃ ಮಂತ್ರ ಹಾಕಿದಾಗೆ ಮಾತೃ ಮಂತ್ರ ಹಾಕಿದಾಗೆ ಕೊಡಿ. ಮಾತೃದೇವೋ ಒಟ್ಟು ನೀವು ಅಲ್ಲಿ ಬನ್ನಿ, ಅಪ್ಪನಿಗೆ ನಮಸ್ಕಾರ. ದೇವೋ ವಿದ್ಯಾ ಆಚಾರ್ಯ ದೇವೋ ಭವ. ನನಗೆ ನಮಸ್ಕಾರ, ನನಗೆ ನಮಸ್ಕಾರ. ಕುಟೋಶಿರಾಯ ಶುಭಕೀರ್ತಿ ವಿದ್ಯಾ. ಕೈ ಬಿಡು, ಕೈ ಬಿಡು. ಎಲ್ಲರೂ ಒಂದ್ಸಲ ನೋಡಿ, ಎಲ್ಲರೂ ನೋಡಿ, ಮುಖ ನೋಡಿ, ನೋಡಿದ್ಯಾ? ಒಂದು ಸುತ್ತ ಮುಖ ನೋಡಿ, ಅಡ್ಡ ಬಿಡು, ಅಡ್ಡ ಬಿಡು. ಎಲ್ಲ ಅತಿಥಿ ದೇವೋ ಭವ ಕುಟೋಶಿರಾಯ ಶುಭಕೀರ್ತಿ ವಿದ್ಯಾ. ಅಲ್ಲಿ ಆ ಉಂಗುರ ಹಾಕಿ ಇಲ್ಲಿ ಬನ್ನಿ, ನೀವು ಇಲ್ಲಿ ಬನ್ನಿ. ಹಾಕಿ ಕವಳು ಸೋಟು ಯಮುನೆ ಗೋದಾವರಿ ಸರಸ್ವತಿ ನರ್ಮದಾ ಸಿಂಧು ಕಾವೇರಿ ಜಲೇಸ್ಮಿನ್ ಸನ್ನಿಧಿಂ ಗುರು. ಕೈಗೆ ನೀರಾಕಿ. ಓಂ ಋಗ್ವೇದಾಯ ಸ್ವಾಹ. ಓಂ ಯಜುರ್ವೇದಾಯ ಸ್ವಾಹ. ಓಂ ಸಾಮವೇದಾಯ ಸ್ವಾಹ. ಓಂ ಅಥರ್ವವೇದಾಯ ನಮಃ. ಮಧ್ಯದ ಮೂರು ಬೆರಳಲ್ಲಿ ಬಿಡಬೇಕು. ಈ ಮೂರು ಬೆರಳಲ್ಲಿ ಬಿಟ್ಟರೆ ದೇವರಿಗೆ ಸಲ್ತದೆ, ಇದನ್ನು ಬಿಟ್ಟರೆ ಋಷಿಗಳಿಗೆ ಸಲ್ತದೆ, ಇದನ್ನು ಬಿಟ್ಟರೆ ಪಿತೃಗಳಿಗೆ ಸಲ್ತದೆ. ಜಪ ಮಾಡುವಾಗ ಪೂಜೆ ಮಾಡುವಾಗ ದೇವರಿಗೆ ಸಲ್ಲಬೇಕು ಅಂತೇಳಿ ಮಧ್ಯದ ಮೂರು ಬೆರಳಲ್ಲಿ ನೀರು ಬಿಡಬೇಕು, ಆಯಿತಾ? ಕೈಯಲ್ಲಿ ಕೊಡಿ. ಓಂ ಶ್ರೀ ಸೂರ್ಯನಾರಾಯಣಾಯ ಇದಂ ಅರ್ಘ್ಯಂ ಗತಂ ನಮಮ ನಮಮ. ಹೀಗೆ ನೀರಾಕಿ. ಓಂ ಭೂರ್ಭುವ ಸರಿ ಭೂರ್ಭುವ ಸ್ವಃ ತತ್ಸ ಇದಂ ಭರ್ಗೋ ದೇವಸ್ಯ ಧೀಮಹಿ ಧಿಯೋ ಯೋ ನಃ ಪ್ರಚೋದಯಾತ್. ಓಂ ಶ್ರೀ ಸೂರ್ಯನಾರಾಯಣಾಯ ಇದಂ ಅರ್ಘ್ಯಂ ಗತಂ ನಮಮ. ಓಂ ಭೂರ್ಭುವ ಸ್ವಃ ತತ್ಸ ಇದಂ ಭರ್ಗೋ ದೇವಸ್ಯ ಧೀಮಹಿ ಧಿಯೋ ಯೋ ನಃ ಪ್ರಚೋದಯಾತ್. ಓಂ ಶ್ರೀ ಸೂರ್ಯನಾರಾಯಣಾಯ ಇದಂ ಅರ್ಘ್ಯಂ ಗತಂ ನಮಮ ನಮಮ. ಎರಡು ಕೈ ನೀರಾಕಿ, ಎರಡು ಕೈ ಹೀಗೆ ನೀರಾಕಿ. ಸ್ವಲ್ಪ ಸೂರ್ಯಕಿರಣ ಮಾಡಲಿಕ್ಕಾಗ್ತದ? ಒಂದು ಕಾಲಲ್ಲಿ ಇಟ್ಟು ಆಯಿತಾ? ಬನ್ನಿ, ಆ ವಿಡಿಯೋ ಪಕ್ಕ ಹೇಳಿದೆ. ಅಲ್ಲಿ ನೀರು ಚೆಲ್ಲಿದಕ್ಕೆ ಬನ್ನಿ, ಇಲ್ಲಿ ಬನ್ನಿ. ಗಣೇಶನ ಬ್ರಹ್ಮ ಬನ್ನಿ. ನೀವು ಕನ್ನಡ ಕೈ ಕೈ ಆಚೆ ಆಚೆ ಬನ್ನಿ, ಆಚೆ ಬನ್ನಿ, ಆಚೆ ಬಂದು ಆಚೆ ಕೈ ಹಾಂ ಬಡ್ಡಿ ಈಗ ಈಗ ಯಾನಿ ಕಾಣ್ತೀವ ದಾಳಿ ದಾಳಿ ಲಕ್ಷ್ಮೀ ಆಯ್ತಾ? ಮೂರು ಸುತ್ತಿ ಸಾಕು. ಕೈ ಬಿಡಿ, ಕೈ ಬಿಡಿ. ಈಗ ಇನ್ನು ಸೈಡ್ ಹೇಳು ಅಂದರೆ ಹೀಗೆ ಕೈಯೆಲ್ಲ ಪೂಜೆ ನಮಸ್ಕಾರ ಮಾಡು. ಹಾಂ ಆಯುಷ್ ನಾನು ಇದು ಭೂತಕ್ಕೆ ಇದು ಮಾಡಿದಾಗ ಇದು ಮಾಡ್ದಲ್ಲ ಹೇಳು ಸರಿ. ಹಾಂ ಹೇಳು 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 ಹೇಳು. ಅಮ್ಮನಿಗೆ ನಮಸ್ಕಾರ ನಮಸ್ಕಾರ ಮಾತ್ರ ಮಾಡು. ಅಡ್ಡ ಬಿಡು. ಇಲ್ವಾ? ಮುಂದೆ ಬಿಡು. ಮುಂದೆ ಬಿಡು. ಯಜ್ಞೆ ತೇಜು ಪದಾತು. ಹೀಗೆ ಮಾಡಬೇಕು. ಅಗ್ನಿಯ ತೇಜಸ್ಸು ನಮ್ಮಲ್ಲಿ ಬರಬೇಕು ಅಂತ ಹೇಳು. ಮೈ ವೇದ ಮೈ ಪ್ರಜಾ ಮೈ ಇಂದ್ರ ದದಾತು. ನೋಡಿ, ಇವರು ದೊಡ್ಡ ಪುರೋಹಿತರು. ಹಾಗಾಗಿ ಇನ್ನೊಂದು ಬೇರೆ ಉಪನಯನ ಇತ್ತು. ಅವರು ಬಂದು ನೋಡಿ ಇಲ್ಲಿ ಆಶೀರ್ವಾದ ತಗೊಂಡು ಹೋದರು ನೋಡಿ. ಮೈ ಸೂರ್ಯೋ ರಾಜು ದದಾತು. ಮೈ ವೇದ ಮೈ ಪ್ರಜಾ ಮೈ ಇಂದ್ರ ಇಂದ್ರಿಯ ದದಾತು. ನಿತ್ಯಗ್ರೆ ತೇಜಸ್ವಿ ನಾಹಂ ತೇಜಸ್ವಿ ಭೂಯಾಸಂ. ಎಂತದು ಕೇಳೋದು ಗೊತ್ತಾಯ್ತು ನಿಮಗೆ? ನಿನ್ನ ಅಪ್ಪನಿಗೆ ಎಂತದು ಗೊತ್ತಾಯ್ತು? ಹ? ಈಗ ಇವರು ಕೂರಿಸಿದ್ದಾರೆ. ಆತ ಬೇಕಾದಷ್ಟು ಉಂಟು ಆಯ್ತಾ? ಆತ ಕೇಳಬೇಕು, ನೀವು ಜಪ ಮಾಡಿ. ಅಗ್ನಿ ಆಗಿರೋದ್ರಲ್ಲಿ ತೇಜಸ್ಸು ಬರಬೇಕು, ಇಂದ್ರನಷ್ಟು ಹಣ ಆಗಬೇಕು. ಹಣ ಬಂದರೆ ಅಹಂಕಾರ ಬರಬಾರ್ದು. ನನ್ನ ಬುದ್ಧಿ ನಾನು ಹೇಳಿದಾಗಿರಬೇಕು. ರಾಜನಾದ್ರೆ ಸಹ ಅವರು ಸೂರ್ಯನಿಗೆ ನಮಸ್ಕಾರ ಮಾಡ್ತಾನೆ ಅಲ್ವಾ? ಅದು ನನಗೆಲ್ಲ ನನ್ನ ವರ್ಚಸ್ಸು ನನಗೆ ಕೊಡಬೇಕು ಅಂತ ಕೇಳುವುದೇನು? ಸುತ್ತವಾ ಹಂಗೆ ಹಂಗೆ ಹಿಂದೆ ಸುತ್ತುವ ಕೈ ಇಟ್ಟು. ವಿಶ್ವಕರ್ಮ ಬ್ರಾಹ್ಮಣೆ ಈಚೆ ಮುಖ ಮಾಡಿ ನಿಲ್ಲು. ಇದು ಈಚೆ ಮುಖ. ವಿಶ್ವಕರ್ಮ ಬ್ರಾಹ್ಮಣೆ. ಸನಾತನ ಗೋತ್ರ ಉದ್ಭವ ಹೆಸರು ಹೇಳು. ಆಚಾರ್ಯ ನಾಮ್ಯಃ ಗಾಯತ್ರಿ ಉಪದೇಶಂ ವಾಚನ್ನ ಸುದಿಹಿ. ಅಪ್ಪ ನಮಸ್ಕಾರ ಮಾಡು. ಅಪ್ಪ ಈ ತೊಳೆಯಲ್ಲಿ ಕೂತ್ಕೋ, ಅಪರಾಧ ತೊಳೆಯಲ್ಲಿ ಕೂತ್ಕೋ. ನೋಡಿ, ಈಗ ಅಪ್ಪ ಬ್ರಹ್ಮೋಪದೇಶ ಕೊಡುವಂಥದ್ದು. ಬಲದ ಕಿವಿಯಲ್ಲಿ ಗಾಯತ್ರಿ ಮಂತ್ರ ಹೇಳಿಕೊಡ್ಬೇಕು. ಅದು ಎಡದ ಈಚೆಗೆ. ವರೇಣ್ಯಂ ಭರ್ಗೋ ದೇವಸ್ಯ ಧೀಮಹಿ ಧಿಯೋ ಯೋ ನಃ ಪ್ರಚೋದಯಾತ್. ಓಂ ಭೂರ್ಭುವಃ ಸ್ವಃ ತತ್ಸ ಪಿತೃವರೇಣ್ಯಂ ಭರ್ಗೋ ದೇವಸ್ಯ ಧೀಮಹಿ ಧಿಯೋ ಯೋ ನಃ ಪ್ರಚೋದಯಾತ್. ಓಂ ಭೂರ್ಭುವಃ ಸ್ವಃ ತತ್ಸ ಪಿತೃವರೇಣ್ಯಂ ಭರ್ಗೋ ದೇವಸ್ಯ ಧೀಮಹಿ ಧಿಯೋ ಯೋ ನಃ ಪ್ರಚೋದಯಾತ್. ಅವ್ರು ಎದೆ ಮುಟ್ಟಿಕೊಳ್ಳಿ ಯಜಮಾನ್ರೆ. ಮಾಮಾವೃತಂ ಉದಯಂತೆ ದದಾಮಿ. ಇದು ನಾನು ಮಾಡೋ ಜಪವೊಂದಿಗೆ ಬೋಧನೆ ಮಾಡ್ತೀನಿ, ಬಿಡದೆ ಮಾಡಬೇಕು ಅಂತ ಹೇಳು. ಒಳ್ಳೆ ಕಟ್ಟು ನಿನ್ನ ಅಪ್ಪನಿಗೆ ಮುಖ ಮಾಡಿ. ಓಂ ಪ್ರಾವೇ ಪಾಮಪಿತಸ್ಯ ಮೌಂಜಿವಾನ ಶ್ರೀದಾತಿ ಮೌಂಜಿಧಾರಣೆ ವಿನಿಯೋಗಃ ಪ್ರಾವೇ ಪಾಮ ಮಹತೋವಾತಿ ಮೊಣಕಾಲು ಕೂತ್ಕೋ. ನೀವು ಇಲ್ಲಿ ಬನ್ನಿ, ಹನುಮಂತ ಕೂತ್ಕೊಂಡ ಕೂತ್ಕೋ. ಹನುಮಂತ ಕೂತ್ಕೊಂಡ್ರೆ ಎಡ ಕಾಲ ಮೇಲೆ ಮಾಡು. ಚಾಚಾರ್ಯೋ ದೇವಾಸಿನಮನುಶಾಸ್ತಿ ಸತ್ಯಂ ವದ ಧರ್ಮಂ ಚರ ಸ್ವಾಧ್ಯಾಯಾನ್ನ ಪ್ರಮದಃ ಆಚಾರ್ಯಾಯ ಪ್ರಿಯಂ ಧನಮಾಹೃತ್ಯ ಪ್ರಜಾತಂತುಂ ಮಾ ವಿವತ್ಸ್ಯಸೀಃ ಸತ್ಯಾನ್ನ ಪ್ರಮದಿತವ್ಯಂ ಧರ್ಮಾನ್ನ ಪ್ರಮದಿತವ್ಯಂ ಕುಶಲಾನ್ನ ಪ್ರಮದಿತವ್ಯಂ ಬುದ್ಧೀನ ಪ್ರಮದಿತವ್ಯಂ ದೇವಪಿತೃಕಾರ್ಯಾಭ್ಯಾನ್ನ ಪ್ರಮದಿತವ್ಯಂ ಮಾತೃದೇವೋ ಭವ ಪಿತೃದೇವೋ ಭವ ಆಚಾರ್ಯ ದೇವೋ ಭವ ಅತಿಥಿ ದೇವೋ ಭವ ಯಾಜನಮಧ್ಯಾನಿ ಕರ್ಮಾಣಿ ತಾನಿ ಸೇವಿತವ್ಯಾನಿ ನೋ ಇತರಾಣಿ ಏಕೆ ಚಾಸ್ಮಶ್ರೇಯಾಂಸೋ ಬ್ರಾಹ್ಮಣಾಃ ತೇಷಾಂ ಋತ್ಯಾನೇನ ಪಶ್ಯತಿ ಪ್ರಿಯಂ ಶ್ರದ್ಧಯಾ ನೇಯಂ ಅಶ್ರದ್ಧಯಾ ನೇಯಂ ಕ್ರಿಯಾ ನೇಯಂ ಸಂವಿಧಾನೇಯಂ ತದೈನಿತೆ ಕರ್ಮ ವಿಚಿಕಿತ್ಸಾವ ಸ್ಯಾತ್. ಏತತ್ತ ಬ್ರಾಹ್ಮಣಾ ಸಂವರ್ಷಿಣಃ ಯುಕ್ತಾ ಆಯುಕ್ತಾಃ ಅರುಕ್ಷಾ ಧರ್ಮಕಾಮಾಃ ಸ್ಯುಃ ಯಥಾ ತೇಷು ವರ್ತೇರನ್ ತಥಾ ತೇಷು ವರ್ತೇತಾಃ. ಏಷ ಆದೇಶಃ ಏಷ ಉಪದೇಶಃ ಏಷ ವೇದೋಪನಿಷತ್ ಏತದನುಶಾಸನಂ. ಇವು ಉಪನಿಷತ್ ಅಂತ ಹೇಳಿದರೆ ಋಷಿಗಳು ಚಳಿಗಾಲ ಮಳೆಗಾಲ ಬೇಸಿಗೆಗಾಲ ಯಾವುದನ್ನು ಲೆಕ್ಕಿಸದೆ ಘೋರವಾದಂತಹ ತಪಸ್ಸನ್ನು ಆಚರಿಸಿ ಆ ಫಲ ಅನುಭವಿಸಿ ಬಾಕಿಯವರಿಗೆ ಹೇಳ್ತಾರೆ ಮನುಷ್ಯ ವರ್ಗ ನೀವು ಹೀಗೆ ಇರಬೇಕು ಅಂತ. ಬೇರೆ ಹುಟ್ಟುವಾಗಲೇ ಜನಿವಾರ ನಮಗೆ ಸಂಸ್ಕಾರ ಉಂಟು. ಹೇಗೆ ತಂದೆ ತಾಯಿ ಒಳ್ಳೆಯ ಬ್ರಾಹ್ಮಣತ್ವದಲ್ಲಿದ್ದು ಅನುಷ್ಠಾನವನ್ನು ಮಾಡಿ ಅದರಲ್ಲಿ ಹುಟ್ಟಿದವ ಇದ್ರೆ ಅವ ಬ್ರಾಹ್ಮಣ, ವಿಶ್ವ ಬ್ರಾಹ್ಮಣ ಅವ. ಆಯ್ತಾ? ಫಲಂ ಮಯಾ ದೇವ ಸ್ಥಾಪಿತಂತೆ ತೇನ ಮೇ ಸುಫಲಂ ಪ್ರಾಪ್ತಿ ಜನ್ಮನಿ ಸ್ವಾಹ. ಮಧ್ಯದಲ್ಲಿ ನನ್ನ ಮುಟ್ಟಿಕೊಳ್ಳು. ಭೂ ಸ್ವಾಹ ಮೇ ನಮೋ ಸ್ವಾಹ ವಾಯುವೇ ನಮೋ ಪುನರ್ಭೂ ಸ್ವಾಹ ಪ್ರಜಾಪತಿದಂ ನಮಃ. ಸ್ವಸ್ತಿ ಶ್ರದ್ಧಾ ಮೇಧಾನಶಾ ಪ್ರಜ್ಞಾ ವಿದ್ಯಾ ಬುದ್ಧಿ ವಿಷಯಂ ಬಲಂ ತೇಜಃ ಐಶಂ ಆರೋಗ್ಯಂ ದೇಹಿ ಕವ್ಯ ವಾಹನಾಯ ನಮೋ ನಮಃ. ಕೂತ್ಕೊಳ್ಳಿ. अलङ्करणे विनियोगः विश्वासाङ्गभूताः जातवेन बिन्दूर्नामाधेयादिवशे अग्ने अत्युन्नमासृणा अस्माकं मोदे तनूनां यस्त्वां रागिणामन्यामं ಅದನ್ನು ಇಷ್ಟ ಆಗ್ತೀನಿ. Varanasi Yamuna Saraswati Tungabhadra Vararaja Godavari Kaveri Kaundavati Hemavati ಅಲ್ಲಿ ಹೋಗಿ. ಈಗ ನೋಡಿ ಅವರ ಕೈಯಲ್ಲೇ ಪೂಜೆ ಮಾಡಿಸ್ತಿದ್ದಾರೆ. ಹಾಗೆ ಪೂಜೆ ಆಗ್ತಾ ಬಂತು, ಆಗಲಿಲ್ಲ, ಇನ್ನು ಪೂಜೆ ಮಾಡ್ತಾ ಇದ್ದಾರೆ ಅಷ್ಟೇ. ಆದರೆ ನಾನು ಈ ವಿಡಿಯೋವನ್ನು ಇಲ್ಲಿ ಕೊನೆಗೊಳಿಸ್ತೇನೆ. ಎರಡನೇ ವಿಡಿಯೋ ಹಾಗೂ ಕೊನೆಯ ವಿಡಿಯೋ ಆಗಿ ನಾನು ಇದನ್ನು ಕೊನೆಗೊಳಿಸ್ತಿದ್ದೇನೆ. ನನ್ನ ವಿಡಿಯೋ ನಿಮಗೆ ಇಷ್ಟ ಆದರೆ ಲೈಕ್ ಮಾಡಿ, ಶೇರ್ ಮಾಡಿ, ಕಮೆಂಟ್ ಮಾಡಿ. ಹಾಗೂ ಯಾರು ವಿಜಯ ಲಾಕ್ಸ್ಗೆ ಸಬ್ಸ್ಕ್ರೈಬ್ ಮಾಡಲಿಲ್ವೋ ಅವರು ಸಬ್ಸ್ಕ್ರೈಬ್ ಮಾಡಿ. ಹೆಚ್ಚು ಹೆಚ್ಚು ನಿಮ್ಮ ಸಪೋರ್ಟ್ ನನಗೆ ಮುಖ್ಯ. ಹಾಗೆ ವಿಡಿಯೋ ಇಷ್ಟ ಆಗದಿದ್ದರೂ ಕೂಡ ನನಗೆ ತಿಳಿಸಿ. ಇಷ್ಟ ಆದರೂ ನೋಡಿ ಎಲ್ಲರಿಗೆ ಶೇರ್ ಮಾಡಿ. ಇನ್ನೊಂದು ಒಳ್ಳೆ ವಿಡಿಯೋದೊಂದಿಗೆ ಸಿಗ್ತೇನೆ. ಬಾಯ್.